ହରେ ରାମ ନାମ ପଦ ଗୋ ମାମୁଁ, ଆର୍ ସଂସାର ମଧ୍ୟରେ ସାର। ଆଗୋ ପିଲା, ଯେହେତୁ ମତେ ନାଁ ପଚରୁଛ ବେଲେ କହିଦଉଛ ଶୁନ। ହେ ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ହେ ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ସେ ନାମକେ ଜପି ଭୂଷଣ୍ଡ, ସେ ନାମକେ ଜପି ଭୂଷଣ୍ଡ, କାକ ହୋଇଲା ଅମର। ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ମାମୁଁ ଗୋ, ହେ ମୋ ନାଁ ରେ ରାଧିକା ବୋଲସୁଁ ଗୋ। ହେଲେ ସର୍ବପ୍ରଥମ ଅକ୍ଷର ହଉଛେ ରା। ଆଗୋ ପିଲା, କାଇଁ ଜାଣିଛ? ହେ ରା ଅକ୍ଷରେ ରାମଚନ୍ଦ୍ର ବନକୁ କଲେ ଗମନ। ହେ ରାବଣେଶ୍ୱର ସୀତାକେ କରିନେଲା ହରଣ। ହେ ରା ଅକ୍ଷରେ ରାମଚନ୍ଦ୍ର ବନକୁ କଲେ ଗମନ। ରାବଣେଶ୍ୱର ସୀତାକେ କରିନେଲା ହରଣ। ରାମଚନ୍ଦ୍ର ରାବଣ ମାରି, ରାମଚନ୍ଦ୍ର ରାବଣ ମାରି, ସୀତାକେ କଲେ ଉଦ୍ଧାର। ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ମାମୁଁ ଗୋ, ଏଟା ତ ରା ଅକ୍ଷର ଗଲା ଗୋ ପିଲା, ତାପରେ ଆସବା ଧି ଅକ୍ଷର। ଧି ଅକ୍ଷର କାଇଁ ଜାଣିଛ? ଧି ଅକ୍ଷରେ ଧ୍ୟାନେ ବସିଛନ୍ତି ସେ ମୁନିମାନେ। ଧ୍ୟାନ କରୁଛନ୍ତି ଗୋ ମାମୁଁ ନୈମିଷ ଅରଣ୍ୟେ। ଧି ଅକ୍ଷରେ ଧ୍ୟାନେ ବସିଛନ୍ତି ସେ ମୁନିମାନେ। ଧ୍ୟାନ କରୁଛନ୍ତି ଗୋ ମାମୁଁ ନୈମିଷ ଅରଣ୍ୟେ। ଧ୍ୟାନ କରି ମୁନିମାନେ ଗୋ, ଧ୍ୟାନ କରି ମୁନିମାନେ ଲଭିଲେ ବୈକୁଣ୍ଠପୁର। ହେ ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ରାମ ନାମ ପଦ ଗୋ ମାମୁଁ, ସଂସାର ମଧ୍ୟରେ ସାର। ମାମୁଁ ଗୋ, ଆର୍ କା ଅକ୍ଷରେ କର୍ମ ଯୋଗେ ଲଙ୍କା ନାଶ ହୋଇଲା। କର୍ମେ ଥିଲା ବିଭୀଷଣ, ଲଙ୍କାରେ ରାଜା ହେଲା। ଏ କା ଅକ୍ଷରେ କର୍ମ ଯୋଗେ ଲଙ୍କା ନାଶ ହୋଇଲା। କର୍ମେ ଥିଲା ବିଭୀଷଣ, ଲଙ୍କାରେ ରାଜା ହେଲା। କର୍ମେ ଥିଲା ମନ୍ଦୋଦରୀ, କର୍ମେ ଥିଲା ମନ୍ଦୋଦରୀ, ସତୀରେ ହେଲା ପ୍ରଚାର। ମାମୁଁ ଗୋ, ଇ ତମେ ବୁଝି ପାରୁଥିବ ଗୋ ପିଲା, ସେ ରାମ ଶବ୍ଦରେ କେତେ ଭକ୍ତି ଅଛେ, କେତେ ଶକ୍ତି ଅଛେ ଯେ। ମାମୁଁ ଗୋ, ଏ ରାମ ନାମ ପଦ ଗୋ ମାମୁଁ ସଂସାର ମଧ୍ୟରେ ସାର। ରାମ ନାମ ପଦ ଗୋ ମାମୁଁ ସଂସାର ମଧ୍ୟରେ ସାର। ରାମ ନାମ ପଦ ଗୋ ମାମୁଁ ସଂସାର ମଧ୍ୟରେ ସାର। ଝି ନାନୀ ଲୋ, ଏଛେନ୍ ଲେଖା ପଛରେ ଦେଖ ରେ ବନି। ମାମୁଁ ଗୋ, ପିଲାରେ ଆମକୁ ଘାଏ ନାଇଁ ଛାଡ଼ନ ଗୋ। ଜୀବନ। ମାମୁଁ ଗୋ, କହନା ଯେ ଗୋ ମୋର୍ ବହୁକେ ମତେ ବିହା ସୁରଇତି କରିଦେବେ। ଲାଗୋ। କାଁ ବୋଇଲେ ଗୋ ତମକୁ? ତୁଇ ହେଲେ ଯେ ଗୋ ମା। ମୋର୍ ସାଙ୍ଗ ଟୁକେଲ ମାନେ ତିନ୍ ଚାର୍ ମାସ, ଚାର୍ ଚାର୍ ମାସ ହେଲେ ନ ଯେ ଦେଖ ତ ଗୋ। ଇତାର ସାଙ୍ଗର ଗଛ ଖୁଟ ବି ନାଇଁ ନ। ବିହା ହେମୁ ବୋଇଲେ ତମକୁ। ହଏ। ସେମାନେ କାଣା ଜାଣିଛ ଯେ ବିହା ହେବ? ଯେ ନା ଗୋ। ଖାଲି ବିହା ହେଇଦେଲା ଟିକେ। ଇଆଡ଼େ ଶୁନ ତ। ହଁ। ଇ ତମର ନନିକେ ଇ 6 ମାସ ମତେ ରଖା ହିସାବେ ଦିଅ ନି ଯେ। କାଁ କରବ ଗୋ? ଯେନ୍ଟା ହେବା ଭାଗ ବଟା ନି କରବା କେଁ? କାଁ କରବ? ଥାନମି। ଇଟା କାଁ ଗାଏ ଦାମୁର କାଁ ଗୋ? ବା, କିଛି ନାଇଁ ଗୋ, ହେନ୍ତା କିଛି ନାଇଁ। ହେନ୍ତା ନାଇଁ ସେ ଗୋ ମାମୁଁ। ହଁ, ହଁ। ଗୁଟେ କଥା ଗୋ ପିଲା, ଯଦି ମା ଘରନୁ ଶାଶୁ ଘରକେ ଟୁକେଲକେ ପଠାମା, ହଁ, ତାହେଲେ ଘରେ ଯଦି କିଛି ନି ଶିଖେଇଥିମା, ତାହେଲେ ସେନକେ ଗଲେ ନିଜର ଟୁକେଲ ଯଦି କଥା ଶୁଣାବା ଗୋ ପିଲା, ସେଟା ଆମକୁ ବାଧବା ଜାଣିଛ। ବୋଇଲେ ଇ କିଛି ନି ଜାନେ। ମୁଇଁ ସବୁ ଜାନଲି ନା ଗୋ। ନା ଗୋ, କିଛି ନି ଜାନେ ବୋଇଲେ ଇଟାକେ ସେ ମୋବାଇଲ ଗୁଗୁଲରୁ ଶିଖାତୁ କି ନି ଦେଖେଇ ଦେଖେଇ କରି। ହେ। ନନି ଲୋ, ଯଦି ବିହା ହେବାକେ ଚାହୁଁଛ ଲୋ ବନି, ହେ, ହେ। ମୋର ଗୁଟେ କଥା ମାନବ ବୋଇଲେ। କଣ ସତ? ଗୁଟେ ସୁଲକ୍ଷଣୀ ନାରୀ ହେବ ଜାଣିଛ? କହ ତାହେଲେ। ନନି ଲୋ। ବିହା ହେବ କାଏଁ ଲୋ, ବିହା ହେବ କାଏଁ? ସତେ ଲୋ। ବିହା ହେବ କାଏଁ ଲୋ, ବିହା ହେବ କାଏଁ? ନାଇଁ, ଜୁଗିଥିମି। ବିହା ହେବାକେ କରୁଛ ମନ ଲୋ ବନି, ଆର୍ ହେଉଛ କେତେ ଉଛନ। ବିହା ହେବା ଲାଗି ମଲ ମଲେ ଯାଉଛେ। ଛୁଆ ସେ ପିଲା କାଁ ହେଲା ଜାଣିଛ? ହଁ। ଆର୍ କାହାକେ ଦେଲ ନ କାଏଁ ସେ ମନ? ମାରେ, ଇନେ ଗୁଟକୁ ବି ମୁଇଁ ମନ ନାଇଁ ଦେବାର ଗୋ। କାଇଛେ? ଦେଖା ତ। ମାହାଟା କା? ପଦାରୁ ଇଂଲିଶ କଲର ମାରିଛେ ପୁରା। ସତେ କା? ମା ଗୋ, ଏମାନେ କେନ୍ତା ପୋଷି ପାରବେ? ଆର୍ କାହାକେ ଦେଲ ନ କାଏଁ ସେ ମନ ଲୋ ବନି? ଆର୍ ବୁଝେଇ କହୁଛେ ଶୁନ। ସତେ? ମାମୁଁ ଗୋ, ତମେ ବି ସୁନ୍ଦର ମନ କୁଲଟେ ଅଧା ବୁଝେଇ ଦେବ ଗୋ। ଏ ମା, ଛୁଆ ଅଛି ତାରେ ଛିଡ଼ି ଯିବୁ। କିଛି ନାଇଁ ସେ। ନନି ଲୋ, ହ୍ୟାଲୋ। ଶୁଣ ତ ଲୋ ବନି। ବିହା ହେବାକେ କରୁଛ ମନ ଲୋ ବନି, ହେଉଛ କେତେ ଉଛନ। ବିହା ହେବାକେ କରୁଛ ମନ ଲୋ ବନି, ହେଉଛ କେତେ ଉଛନ। କାହାକେ ଦେଲ ନ କାଏଁ ସେ ମନ? କାହାକେ ଦେଲ ନ କାଏଁ ସେ ମନ ଲୋ ବନି, ବୁଝେଇ କହୁଛେ ଶୁନ, ମୋର ବନି ଲୋ, ବୁଝେଇ କହୁଛେ ଶୁନ। ଲୋ। ଓହୋ। କାଁ ଜାଣିଛ ଲୋ ବନି? ଯେତେବେଲେ ମା ଘରନୁ ଶାଶୁ ଘରକେ ଯାଏସି ଲୋ ବନି। ହଏ, ହଏ। କାଁ ହେଇସି ଜାଣିଛ? କୁହ ତ ଲୋ। ହେ ମା କେ ଛାଡ଼ିଲେ ଶାଶ ମିଲିସି ଲୋ, ଭାଇ ଛାଡ଼ିଲେ ଦିଅର, ମୋର୍ ବନି ଲୋ, ଭାଇ ଛାଡ଼ିଲେ ଦିଅର। କାଁ ବଏଲ? ଇ ମା କେ ଛାଡ଼ିଲେ ଶାଶ ପାଏଲା। ହଏ, ହଏ। ଆର୍ ଇ ଭାଇ ଛାଡ଼ଲା ଯେ ଦିଅର ପାଏଲା। ହଏ ଗୋ। ବୁଆ ଛାଡ଼ଲା ଯେ ଶଶୁର ପାଏଲା। ହଁ। ଆର୍ ତମେ ମାନେ କାଣା ଛାଡ଼ି କରି ଯିବା ଯେ ଘଏତା ପାଏବା? ମା, ଇନେ ମୋର୍ ଲଭର କେ ଛାଡ଼ି କରି ଯିମି, ସେନେ ଘଏତା ପାଏମି। ଦେଖୁଛୁ ଗୋ? ଦେଖଲ, ବୁଝେଇ ଦେଲେ ଯେ। ନା ଗୋ, ସତେ ଲଭର କେ ଛାଡ଼ି ଗଲେ ଘଏତା ପାଏବା? ତମେ ବି ଏମାନଙ୍କର କଥା ମାନୁଛ ଗୋ? ହଁ ଗୋ, ମା, ମୁଇଁ ସତେ। କହିଲି ବୋଲେ କାଣା? ଆମର ଟିକେ ହେନ୍ତାଟା ବୋଲିକରି କହିଦେଲେ ଗୋ। ହଁ, ହଁ, ହଁ। ମାମୁ ଗୋ, କାହିଁ ଜାଣିଛ ଗୋ ପିଲା? ହଁ ତ ଲୋ। ମା କେ ଛାଡ଼ିଲେ ଶାଶ ମିଲିସି ଲୋ, ଭାଇ ଛାଡ଼ିଲେ ଦିଅର, ମୋର୍ ବନି ଲୋ, ଭାଇ ଛାଡ଼ିଲେ ଦିଅର। ବାପା କେ ଛାଡ଼ିଲେ ଶଶୁର ଲାଭ ଲୋ, ବନି ନଣନ୍ଦ ନିଜର, ବନି ଲୋ, ବନି ନଣନ୍ଦ ନିଜର। ସ୍ୱାମୀ ବଦଳରେ ଯାହା ଛାଡ଼େ ଝିଅ, ସ୍ୱାମୀ ବଦଳରେ ଯାହା ଛାଡ଼େ ଝିଅ। ନୁନି ଲୋ, ମାମୁ ଘରେ କାଁ ବୋଲେ ଜାଣିଛ ଲୋ ବନି? ଯେ ମା କେ ଛାଡ଼ି କରି ବୋଲେ ସେନେ ଶାଶଟେ ପାଏବ, ହଏ। ଭାଇ କେ ଛାଡ଼ି ଗଲେ ଦିଅରଟେ ପାଏବ। ସତେ କାଁ? ବାପା କେ ଛାଡ଼ି ଗଲେ ଶଶୁର ପାଏବ। ସତେ ଲୋ। ହେଲେ ନିଜର ବହିନୀ କେ ଛାଡ଼ି ଗଲେ ନଣନ୍ଦ ହିସାବରେ ଗୁଟେ ବହିନୀଟେ ପାଏବ। ହଏ। ଘର ଛାଡ଼ି ଗଲେ ଘର ପାଏବ। ହେଲେ କାହାକେ ଛାଡ଼ି ଗଲେ ନିଜର ସ୍ୱାମୀ ପାଏବ ବୋଲି କହିଥିଲେ? କହ ଲୋ। ନୁନି ଲୋ। କହିଦିଅ। ନୁନି ଲୋ, ସ୍ୱାମୀ ବଦଳରେ ଯାହା ଛାଡ଼େ ଝିଅ, ସ୍ୱାମୀ ବଦଳରେ ଯାହା ଛାଡ଼େ ଝିଅ। ହେ ମୁଇଁ ବୁଝେଇ କହୁଛେ ଶୁନ, ହେ ମୁଇଁ ବୁଝେଇ କହୁଛେ ଶୁନ ଲୋ ବନି, ହେଉଛ କେତେ ଉଛୁନ। ବିହା ହେବାକେ କରୁଛ ମନ ଲୋ ବନି, ହେବାକେ କରୁଛ ମନ। ନୁନି ଲୋ, କେନ୍ ଜିନିଷ ଛାଡ଼ି କରି ନିଜର ସ୍ୱାମୀ ପାଏସ ଜାଣିଛ ଲୋ ବନି? କହିଦିଅ ଲୋ। ହଁ? ଆରେ କୁଆଁରୀ ତ ଧନ ହରାଇ ଏ ଦେହ ସ୍ୱାମୀ ସଙ୍ଗ ଲାଭ କରେ, ମୋର୍ ବନି ଲୋ ସ୍ୱାମୀ ସଙ୍ଗ ଲାଭ କରେ। ହାୟ, ହାୟ। କାଣା ଛାଡ଼ିକରି ଗଲେ? ମାମୁଁ ଗୋ, କେନ୍ଟା ଜାଣିଛ ଗୋ ପିଲା? ଇ ଆମର କୁଆଁରୀ ପନ୍ଟା ଛାଡ଼ିକରି ଗଲେ। ହଁ। ସ୍ୱାମୀ ଲାଭ ହେସି। ବୁଆ, ଇ କୁଆଁରୀଟାକେ କେନେ ରଖିଦେସ ଯେ? ମାମୁଁ ଗୋ, ମୋର୍ କଥା ଶୁନ ନ ଗୋ ପିଲା, ପଳା ଛେକି ଦେବ ବୋଲେ କେନ୍ତାରେ କହେମି? ଏ ନା ଗୋ, ଇ କୁଆଁରୀ ଲଟକେଇଛ କା ତମର ଠାନେ? ହାୟ, ହାୟ, ଅଛେ ତ ମନେ। ବୋଲେ ହେଟା ଖୁଲିକି ରଖିଦେସ। ମା। ଇ ଯୌବନର କଥା କହୁଛୁ। ହଁ, ହେଇଥିବା ସିନେ ମା। ବିହା ପାଏନ୍ ଯେନ୍ ଦିନ ଛାଡ଼ସି ଗୋ, ହେଦିନ ଉତରେଇ ଯାଏସି। ହେନ୍ତା କେଁ? ହଁ, ହଁ। ହେ କୁଆଁରୀ ତ ଧନ ହରାଇ ଏ ଦେହ ସ୍ୱାମୀ ସଙ୍ଗ ଲାଭ କରେ, ମୋର୍ ବନି ଲୋ ସ୍ୱାମୀ ସଙ୍ଗ ଲାଭ କରେ। ହେ ଥରେ ଚାଲିଗଲେ ଅମୂଲ୍ୟ ନିଧି ନ ମିଲେ ଏହି ଜନ୍ମରେ, ମୋର୍ ବନି ଲୋ ନ ମିଲେ ଏହି ଜନ୍ମରେ। ହେ ନୁନି ଲୋ, ହଏ। ଇ ଆମର କୁଆଁରୀ ପନ୍ଟା ଯଦି ଥରେ ପଲେଇ ଯିବା ଲୋ ବନି, ହଁ। ଇ ଜନ୍ମେ ଆର୍ କେଭେ ବି ନାଇଁ ମିଲେ ଲୋ। ହଁ, ହଁ, ହଁ। ମାମୁଁ ଗୋ। ର, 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 ନି ମିଲେ ବୋଲେ। ତୁଇ ଚାଲ୍ ତ କାଲକେ ଉଝରିଆ ପଲା ଆର୍ ଫେର୍ ଆସିକି ଡେରେ। ମାମୁଁ ଗୋ, ହଁ। ତମେ ମୁନୁଷ ପିଲା ଯେତେ ଦୋଷ କଲେ ବି ଗୋ, କିଛି ନାଇଁ। ହଁ। ମାଝି ଟୁକେଲ ଯଦି ଟିକେ କାଣା କଳଙ୍କ ହେଇଗଲେ ଗୋ ମାମୁଁ, କେତେ ଲୋକ୍ କେତେ କଥା କହିଦେବେ। ଆଗୋ, ଶୁନ ତ ପୁତା, ଏଭେ କିନି ଉଝରିଆ ପଲାବା, ସେନେ ଦୁଇଟା ଛୁଆ ପାଇକରି ବି ଫେର୍ ଫିରିକରି ଆସିକରି ଡ୍ରେସ ପିନ୍ଧିଦେଲା। ହେଲେ ବି ଟୁକେଲ ହେଇଯାଅ ଭାବୁଛ କାଁ? ଆରୁ? କେଭେ ବି ଆର୍ ନାଇଁ ଗୋ ମାମୁଁ। ନାଇଁ ହୋଏ। କାହିଁ କଥା ଗୋ ପିଲା? କେନ୍ତା ସେ? କଥାରେ ପଡ଼ୁଛେ ଗୋ। କାଣା? କାଣା ଜାଣିଛ? ହଁ। ହାୟ ଜୀବନ ନୁହେଁ ଚିର ଦିନ। ହାୟ, ହାୟ। ହାୟ ଜୀବନ ନୁହେଁ ଚିର ଦିନ। ଆରେ ଆଜି ଅଛେ କାଲକେ ନାଇଁ ନ। ଆଜି ଅଛେ କାଲକେ ନାଇଁ ନ। ଜୀବନ ନା ଗ୍ୟାରେଣ୍ଟି ଅଛେ ଗୋ ପିଲା? ହଁ? କେତେବେଲେ ବି ମରଣ ଆସିପାରେ, ଜାଣିଛ? ସେ କେବେ ବି ଛୋଟ ନି ଦେଖେ, ବଡ଼ ନି ଦେଖେ, ମଝିଆ ନି ଦେଖେ, ବୁଢ଼ା ନି ଦେଖେ, ଶୁଣା ବି ନି ଦେଖେ। ଯାହା ଯଦି ସମୟ ସରି ଯାଇଥିବା, ସେ ପଲାବା ଏକା। ହେନ୍ତା ଗୋ ପିଲା, ଯୌବନ ବି ଥରେ ନ। ତୋର ଭଲିଆଟାକେ ବି ନେଇଯିବା। ହଁ। ନୁନି ଲୋ। ବୁଆ। ଆଜି ଜାଣିଛ? କହିଦିଅ ଲୋ। ଏ କୁଆଁରୀ ତ ଧନ ହରାଏ ଦେହ, ସ୍ୱାମୀ ସଙ୍ଗ ଲାଭ କରେ, ମୋର ବନି ଲୋ ସ୍ୱାମୀ ସଙ୍ଗ ଲାଭ କରେ। କେଥର ଚାଲିଗଲେ ଅମୂଲ୍ୟ ନିଧି ନ ମିଲେ ଏହି ଜନ୍ମରେ, ମୋର ବନି ଲୋ ନ ମିଲେ ଏହି ଜନ୍ମରେ। ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ, ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ। ମାମୁ ଗୋ, ଯେତେବେଲେ ସାତ ଘରକେ ଯାଇଥିବ, ଆର୍ ସାତ ଘରନୁ ମା ଘରକେ ଫିରବ, ସବୁ ଜିନିଷ ପାବ। ହଁ। ହେଲେ ତୁମର କୁଆଁରୀ ପନଟା ଖୋଜିଲେ ବି ନାଇଁ ପାବ। ବୋଇଲେ ସେନେ ନେଇ ଯାସନ୍। ହଏ ଗୋ ପିଲା। ନୁନି ଲୋ, ହେ ରାମ ବୋଲି। କେତେ ଦିନେ ସେଟା ନେସନ୍? କୁହ, ମାନେ କୁହ। ତୁଇ ତ ଅଧକା ନୁନି ଲୋ। ହଏ। ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ। ନାଇଁ ମିଲେ କୁଆଁରୀ ତ ଧନ, ନାଇଁ ମିଲେ କୁଆଁରୀ ତ ଧନ, ହେଉଛ କେତେ ଉଛନ, ମୋର ବନି ଲୋ ହେଉଛ କେତେ ଉଛନ। ନୁନି ଲୋ, ଓହୋ। ମୋର୍ କଥା ବୁଝି ପାରଲ ନା ବନି? ହେଥିର୍ ଲାଗି ଏଛେନ୍ ସବୁ କାମ କରବ ବେଲେ ଜଲଦି ଶିଖବ। ସତେ କାଁ? ହେଲେ ମାମୁ।